መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅበለት እብ ወክድ ስቱድዮና እክል ሕሳዕ ሰማን ገብአ ሀላ። ናይ እላ ሰዓት አክባር ትግሬት ለልትቀደም እቱ ወክድ ማ ታምም ሀላ። ከሰልፍ ለዐበየ ርእስ ለአክባር እቡ እግል ነአስተብዴ። ገበይ ሰረጀቃ ሼምራራ ሰኒ ህሌት። ዲብ አግራዕ እግል ወጀዶት ማይ ካዛን ልትበኔ ክም ሀለ ሸረሐ። ዲበ መሐፊድ ወራታት ዐማር እብ ኬዋ ልሰርገል ሀላ። አሚር ኩዌት ሼክ ሰባሕ አልሐመድ ረሕማ። ሊብያ መትባዳል አሲሪን ሕኩመት ወመትቃወማት ሰርገላ። ብሪጣንያ ወከነዳ መኔዕ ዲብ ረአስ ሰብ ሰልጣት ቤላሩስ ወደያ። እተ ምዴርየት ሰረጀቃ እብ ዝላም ወአቅረት ዲብ ገሌ ክፋል መደረት ጃሪ ዲበ ለዐላ፣ እግል ምዴርየት ሰረጀቃ ምስል ምዴርየት ግንዳዕ ለተአትራክብ ጽርግያ ቃጥራን ሰሜናዊ በሐሪ እብ ዐበይ ማሽነሪታት ለሰዳ ናይ አሳናይ ወአፍሖት ሸቅል ገብእ ዲበ ሀላ። ተፋሲሉ ምን አድም ሳልሕ አብ ሐሪሽ። እብ ዝላም ወህተ ለሰበበት አቅረት ዲብ ገሌ ክፋለ መደረት ጃርየት ዲበ ለዐለት፣ እግል ምዴርየት ሰረጀቃ ምስል ምዴርየት ግንዳዕ ለተአትራክብ ጽርግያ ቅጥራን ሰሜናዊ በሐሪ፣ እብ ዐበይ ማሽነሪታት ለትሰዳ ናይ አትሳናይ ወአፍይሖት አሽቃል ገብእ ዲበ ሀላ። ለእብ መሽሮዕ ክልኤ ዐዲ ሀሎ ልትሸቀ ለሀላ መሽሮዕ አትሳናይ፣ አርሐቦት ናይ መለዋሊት፣ ከሲት ለትደብአ ከባሪ፣ ብንየት ሐዋጅዝ፣ መሽከፊ ውሒዝ፣ ክምሰልሁመ አትሳናይ ናይ ርእየት መሻክል ከልቅ ለዐላ ድዋራት ለአከምክም ክምሰልቱ፣ እግለ ሽቅል ታብዕ ለሀላ መስኡል ሀንደሰት መሽሮዕ ክልኤ ዐዲ ሀሎ አሰይድ ብርሃነ ሀይሉ ሸርሐ። እብሊ ካልእ ወርሒ ጻብጥ ለሀላ ወእብ መዓወነት ምስል ቅዋት ድፈዕ ኤረትርያ ገብእ ለሀላ አሽቃል፣ አስክ እላ ዲብ ድዋራት ሳቡር፣ ሰለሙና ወፍልፍል ለሀላ ከጥ እት ደረጀት ተሚም ክምሰል በጽሐ ለአሸርሐ አሰይድ ብርሃነ፣ አስክ እላ ዝያድ 25 ድቡእ ለዐለ ከባሪ ክምሰል ከሰተ፣ ወለልአደምዕ ወራታት አርሐቦት ልትሰርገል ክምሰል ሀላ አብርሃ። ናይ ቅጥራን ጽርግያ ሰሜናዊ በሐሪ ሐተ ምና እብ ተማሙ እብ መቅደረት ኖስ ለአትሰርገላ በራምጅ ዐማር ክምሰልተ ለሸርሐ ምዲር ምዴርየት ግንዳዕ አሰይድ ዑመር ያሕያ ሐጂ፣ እግል ወጠንያይት ቀትራ ሰሜናዊ በሐሪ እንዴ በትከት ለአትሐልፍ ሰበት ተ፣ አሀምየት ስያሐት ክምሰል በ ወእግል ክስአት ረአስማልመ ለተአትናይት ክምሰልተ ህዬ ወደሐ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ እግለ ልትሰርገል ለሀለ መሽሮዕ ሐቆለ ጋንሐት፣ እግል መትነዛም ወመትሰባል ናይላ ዲብለ ሽቅል ክስአም ለህለው ጀሃት ሐቆለ ሐመደት፣ እዳረትለ አቅሊም ምነ ለትጠለብ እግል ተአትምም ዱሊት ክምሰል ህሌት አከደት። እዳረት ደዋይሕ አግራዕ ምዴርየት ናቅፋ፣ አድመኖት ዔማይ ለልሰቴ ማይ ሸዐብ ወንዋይ እግል አከዶት ከዛን ልትበነ ሀላ። እግለ ሸቁል ታብዕ ለሀላ ምን መክተብ ውዛረት ሐርስ ዲብላ ምዴርየት አሰይድ ዑመር ዑስማን፣ ለበ መሻረከት ውቅል ናይ ሸዐብ፣ መዓወነት እዳረት ምዴርየት ወውዛረት ሐርስ ልትበነ ለሀላ ከዛን፣ 55 መትር ሪም ወ12 መትር መትወቃል ክምሰልቡ ሸርሐ። ስካን እግል ኤሬና እተ ለሀበዋ ሐብሬ፣ ዲብላ አድዋራት ከዛን ብንየት እግላ ጸንሐ መሻክል ለልሰቴ ማይ አሳሲ ሐል ለመጽእ ሰበት ቱ፣ መቅደረቶም እንዴ ወደው ሸቁ ክም ሀለው ወደሐው። ህቶም እብ ተውሳክ ማይ እግል ልርከቦ ሐድ 10 ኪሎ ሜትር ዲብ ገይሶ ሰበት ጸንሐው፣ እሊ ሄኒ ጾር ክቡድ ወእስትህላክ ገብእ እቶም ክም ዐለ እንዴ ፈቅደው፣ ለከዛን ንሳዕ ዲብ ብንየት ዲብ እንቱ ማይ እግል ልከዝን ሰበት አንበታ፣ ምሽክለቶም እባ ለትመሳና ሐል ረክብ ክምሰል ህሌት ሐበረው። ስካን እዳረት ደዋይሕ መሐፊድ ምዴርየት ፍሮ፣ ጽባጥ ማይ ከርስ እግል ረዘቆት ወእተይ እግል አበርከቶት ለአማመ ሽቅል ወዱ ሀለው። ሙታብዐት ሽቁል ናይለ እዳረት ደዋይሕ አሰይድ ዐሊ ዐብደርሕማን እግል ኤሬና እተ ለሀበየ ሐብሬ፣ እሊ ዲብ ኩስራሌ ልሸቄ ለሀላ ሽቅል አተላላይ ናይላ ዲብ ደንጎባ ሰነት 2019 ምን መሓዝ ሐዳስ 400 ሄክታር እግል አግመሎት እብ ሰደይት ማሽነሪ ለሸቀ ሐደ 930 መትር ለሪሙ መሽከፍ ማይ ክምሰልቱ ሸርሐ። ለመሽከፍ ማይ እዳረት ደዋይሕ መሐፊድ፣ ዐረቢቶ ወክምሆሎ እብ መዓወነት ክምሰል ሸቅያሁ ለሸርሐ አሰይድ ዐሊ፣ ዲበ ግላል ዕንዴማ ሐደ 360 ሄክታር እግል አግመሎት ለተህያበ እርስ ሰበት ሀላ፣ ዲበ መሓፊዝ ዐሊ ግዳ ወመሽከፍ ውሒዝ እግል ልሸቄ ሰደይት እግል ልግበእ እግሎም ጠልባ። ዲብለ ሽቁል ለሻረከው እብ ጀህቶም፣ ሰርሲተን እዳረት ደዋይሕ ምስል ሰበት ሸቀያ፣ ለሽቁል ፍገሪት ሰኔት ክምሰል ረከበት ምኑ ሐቆለ ሸርሐ፣ ታርፍ ለህላ ሽቁል ዲበ ገርሀትከ ወራታት ሕፍዘት ማይ ወትርበት ሸቅየት ክምሰልቱ ወደሐ። ህቶም እብ ተውሳክ መሽረዕ ዐዲ ሀሎ ለወድያ እግሎም ሰደይት መሽነሪ ሐቆለ ሐመደው፣ ዲብለ ታርፍ ለህላ በርናምጃት ዐማር ሰደይት እግል ኢትትፈንቴ ምኖም ፋነው። እዳረት ደዋይሕ መሓፊት ሐቴ ምነ 14 እዳረት ደዋይሕ ምዴርየት ፍሮ ዲብ ገብእ፣ እበ መሕረስ ወረዕዮ መናበረተን ለመርሐ 559 ዓኢላት ነብረ ዲባ። እት እዳረት ደዋይሕ ሊበና ምዴርየት ሐመልማሎ፣ እግላ እብ ሰበብ ሪም ዲበ ቤተን እንዴ ዋልዳ ለትፈናታ መሻክል ወዓፍየት ለጀሬ ዲበን እማት ሐል እግል ልግበእ እግለን ለዳላ ሰለስ ቅረፍ ዲብ አድመኖት ዓፍየት እም ወጅና ለተትሐመድ ፍግሪት ወደ ሀላ። ለመዓወነት ሸዐብ ለዳላ ሽቃቅ መሕጸቢ ነፍስ በህለት ሐማም ወከሺነት ለከምከመ ቅረፍ፣ ምን ረዪም ለመጽአ ዐመሲ እስክ አምዕል ውላደተን ምን ቅሩብ መራዐየት ሕክምና እግል ልታብዓ ለሰዴ ቱ። መስኡል መርከዝ ዓፍየት ጀንግሬን ሴድያይ ነርስ መሐመድ ዐሊ አድም እተ ለሀበየ ሐብሬ፣ ክደማት ውላደት ወምታብዐት እም ወዐልቀት ምነ እግል ዳለ ልሸቄ ዲቦም ክደማት ዓፍየት ክምሰልቶም ሐቆለ ሐበረ፣ ልብ ጃልየት ለዳላ መትጸበሪ ዐመሲ ዲብ ሸቅሎም ፍገሪት ዐባይ ክምሰልቡ ሸርሐ። እት እዳረት ደዋይሕ ሊበና ለህሌት መርከዝ ዓፍየት ጀንግሬን እግል ስካን 10 ደገጊት ክድመት ለተህይብ እዳረት ደዋይሕ ተ። እት ምዴርየት ሰንዓፈ እግል ሬፋዕ ለአለቦም ሕጉዛም ጀህት ሰደይት ዐፍሽ ገብአ። ለበ ኮቶሊከይት ከኒሰት ዕባደት ሰገነይቲ ለገብአ ሰደይት 86 ኩንታል እኩል፣ 4 ኩንታል ስከር፣ 4 ኩንታል ዐደስ ወ100 ሊትር ዜድ ለከምከመ ዲብ ገብእ፣ ዲብ ሐኪር፣ መጠራ፣ ምኖኻስታይቶ ወምግብ መዲነት ሰንዓፈ ክምሰል ወዝዐ ወኪል ኤሬና ምነ አካን ሐበራ። ሓይሳም መተቅብለት ሐቆለ መትዐደይት አክባር ካርጅ። አሚር ኩዌት ሼክ ሳባሕ አልሐመድ አልጃብር አሳባሕ ማሌ 29 ወርሕ 9 ዲብ 91 ሰነት ምን ዕምሩ ትረሐማ። ሼክ ሳባሕ እባ ለጀረ ዲቡ መሻክል ዓፍየት ዲብ አሜሪካ ለሀላ ዕባደት መራዐየት ሕክምና ገብእ እግሉ ሐቆለ ጸንሐ ክምሰል ረሐማ፣ ሕኩመት ኩዌት ዲባ አፍገረቶ ሸሬሕ ሐበረት ከሌት። ሕኩመት ኩዌት እብ መናሰበት ሞት ሼክ አሳባሕ አልአሕመድ አልጃብር አሳባሕ አርበዕ ናይ ሐዘን አምዔላት እንደ አወጀት፣ ባንዴረት ዲብ ሰር እግል ትሰቀል ቀረረት ከህሌት። ወደ 83 ሰነት ላቱ ዌርሳይ ኩርሲ ሼክ ነዋፍ አልአሕመድ አሳባሕ ሄኒ ሐዲስ አሚር እንደ ገብአ ተሐራ። ርኢስ እስያስ አፈወርቂ እስክ አሚር ነዋፍ ዲብላ ለአካያ ርሳለት ሐዘን፣ እበ ሞት ሼክ ሳባሕ አልአሕመድ አልጃብር አሳባሕ ለሰማየ ሐዘን ሐቆለ ሸርሐ፣ እግል ሸዐብ ወሕኩመት ኩዌት ኤማን ታምና። ወዚር ካርጅየት አሰይድ ዑስማን ሳልሕመ፣ እስክ ርኢስ ውዘራእ ኩዌት ሼክ አሕመድ ናስር አልመሕሙድ አሳባሕ ርሳለት ሐዘን ለአካ። መትቃወማት ጀሀት ሊብያ መትባዳል አሲሪን እግል ልውደው ዲብ እትፋቅየት ክምሰል በጽሐው መነዘመት መጅልስ ቅራን ሸርሐት ከሌት። ለእትፋቅየት ውቁላም መትወክለት ዴሽ ክልኢቱ ለጀሀት ዲበ ሚነት ኡርጋዳ ናይ ምስር ወድወ ለአስመነው ህድግ ዱቅሪ ክምሰል አተፈቀው ተሐበረ ከሀላ። እምብል እሊ፣ ዲብ እላ እበ በዐል ምግብ ዕዱእ ድወል ናይ መነዘመት መጅልስ ቅራን ለገብአ ህድግ መትቃወማት ጀሀት ሊብያ፣ ዲብ ሐን መራቀበቶም ለሀላ እብ በር ወጀው እትሳላት ለማኔዕ ድዋር መንገአት እግል ልፍትሖ ክምሰል ፋሀመው ተአመረ። እሊ እትፋቅ ሐዲስ ኢመስኩበት ሊብያ እግል አትሀድኦት ዶር እግል ለሀሎ እግሉ ክምሰል ቀድር መነዘመት መጅልስ ቅራን ለባተ ሰእየት ሸርሐት። እግላ ሐድ 10 ሰነት ድውር ለሀላ ኢመስኩበት እግል አቅለሎት ቀደም እላ እብ ደረጀት መንጠቀት ወድወል ለገብአ ጅህድ ክምሰል ኢተዐወተ ተቃሪር ለሐብሮ። ብሪጣንያ ወከናዳ ዲብ ረአስ ርኢስ አሌክሳንደር ሉካሳንኮ ዲብ ወልዱ ወብዕዳም ሰብ ሰልጠት ቤላሩስ መኔዕ ወደያ። ለምስዳር ሰፈርያት ወሕባሰት ማል ለማኔዕ ክምሰልቱ ሸረሐ። ለድወል ዲብ ዮም 9 አጎስት ዲብ ቤላሩስ ለገብአ ርኢስ አሌክሳንደር እብ ሶት ውቅል ክምሰል ተዐወተ ዲበ ልሸረሐቱ ለህለ ሕርያን ራቴዕ ክምሰል ይዐለ ሸክወተን እብ ቀደሞተን እግል ለማኔዕ ክምሰል ቀረረ ሕቡራት ለሀለያ። ብሪጣንያ ወከናዳ እግል ፍግሪት ሕርያን ረአሰት ቤላሩስ እብ መትቃወም መኔዕ ለዋድያ ናይ ሰልፍ ድወል ምውዳቅ ጸሓይ ጋብአት ሀለያ። እት ሰልፍ ናይ ወሬሕ 9 ሰለስ ድወል ቤልቲክ ርኢስ አሌክሳንደር ለልትረከብ እቶም 29 ሰብ ሰልጠት ቤላሩስ ናይ ሰፈርያት መኔዕ ክምሰል ወደያ ለልትፈቀድ ቱ። ዲብ ሕርያን ረአሰት ቤላሩስ ርኢስ አሌክሳንደር ዝያድ 80 ምእተይት ሶት እንዴ ረክባ ክምሰል ተዐወታ መፎድየት ሕርያን ናይለ ደውለት ክምሰል ሐበረት ለልትአመር ቱ። ምናተ ፍገሪት ናይለ ሕርያን ክምሰል ኢልትከበታሁ ዲብ ሸርሓ ለጸንሐያ ድወል ምውዳቅ ጸሓይ፣ ዲብ ረአስ ርኢስ አሌክሳንደር መኔዕ እግል ልውደያ ክምሰልተን ዲብ ለሐዝራ ጸንሐተን። ርኢስ አሌክሳንደር ዲብ ደውለቱ ለጀረ ነዓር ሸዐብ እዴ ቅዋት ካርጅ ክምሰልቡ ሸክወቱ ቀድም እት ሀላ፣ እሊ እብ ድወል ምውዳቅ ጸሓይ ገብእ ለሀላ ድዱ ወዕዱ ለረከዘ ሐረከት አተላላይ ናዩ ክምሰልቱ ሸረሐ። ናይ ዮም ምሴት አክባር ትግረይት እትላ ታምም ሀላ።